စ်ဆွေများအားလုံးပဲမင်္ဂလာပါရှင်။အခုဆက်လက်တင်ဆက်ပေးချင်တဲ့ဆက်လက်လေးကတော့စာရေးသူဆရာလင်းလန်းအောင်ရေးသားထားတဲ့တောအုပ်ထဲကကလျာဏီဆိုတဲ့တန်ထွက်ဆက်လက်လေးပဲဖြစ်ပါတယ်။ဆရာလင်းလန်းအောင်ကိုလည်းအထူးကျေးဇူးတင်ပါတယ်ရှင်။မစ်ဆွေများခံစားနားဆင်ပေးကြပါအောင်ရှင်။ညရဲ့တိတ်ဆိတ်မှုကိုတင်ញိုင်ဟောင်းဘက်စီမှပြန်တန်းလာတဲ့ငှက်ဆိုးရဲ့အော်တန်ကလွှမ်းမိုးသွားခဲ့တယ်။အချိန်မှလည်းတက်ကြီးကောင်းချခြင်းဖြစ်နေတာကြောင့်တရွာလုံးအိမ်မောကြနေမယ်ဆိုတာကတော့မလွဲဘူး။သို့တော်လည်းရွာပြင်ချီပြောင်းခင်းထဲမှာတော့ပြောင်းခင်းဆောင်နေသောရွာသူတစုမှာတော့အိမ်မပြောဘူး။ယခုရက်ပိုင်းအတွင်းခွေးအများမှာပြောင်းခင်းများကိုညတိုင်းဆွတ်တလို့ပြောင်းမှုနှုများကိုလာရောက်ကြိုက်ဖဲစားတော့နေကြခြင်းပဲ။ခွေးအများမှာကြောင်ရွယ်စားတာရှိပြီးနောက်သေးမှတော့ခက်ချွန်ချွန်လေးရှိတယ်။အုပ်စုဖွဲ့လို့နေထိုင်လေးရှိကြပြီးတော့ခွေးအားတအုပ်လျင်အကောက်20ကျော်30ခန့်ပါရှိတတ်ကြတယ်။တချို့ခွေးအများစုလျင်အကောက်50ထက်ပင်ပိုလို့အုပ်စုဖွဲ့နေကြတယ်။ခွေးအများမှာမြေကြီးအောင်နှစ်လံသုံးလံလောက်ထိကျင်းဖွဲ့၍နေကြပြီးထိုကျင်းထဲမှာအစုလိုက်နေတတ်ကြတယ်။ကင်းစားသဘောမျိုးရှိနေသောခွေးအားနှစ်ကောင်ခံရှိပါကထိုခွေးအားများမှာကျင်းဤပပတ်လဲမလှမ်းမကမ်းမှာရန်သူရဲ့ရှင်းနေကိုစောက်ကြည့်ကြပေတယ်။အုပ်စုလဲအစာချထွက်သည့်ခါတိုင်းလဲထိုခွေးအားများမှာပထမဦးဆုံးအစာချဖွေရတဲ့နေရာကိုလေ့လာပြီးကြတယ်။အစာချရန်လုံလောက်သောအနေထားနှင့်ရန်သူအန်တရဲ့စစ်ချရသောခါမျိုး၌ထိုခွေးအများမှာကျေလောင်တဲ့အော်တန်ကိုပြုတ်ပေးကြတယ်။ရန်သူအန်တရရှိသောအခါကျဲလောင်သောအော်တန်များအားအုပ်စုလိုက်အော်ကြပြီးထိုနေရာမှလှည့်မြင်စွာနဲ့ဆုတ်ခွာကြသည်။ပြအသုံးကောင်ခံရှိလာပါလျင်လူသားတစ်ယောက်အားပြန်လဲရန်ပြုတ်တတ်သည်။ခွေးအပ်များမှပုံမှန်စမ်းပြသောပြီးရမှာတော့မိမိတို့ကျင်းနေအားပြန်လဲဝင်သောအခါကျင်းအတိုင်းတက်တက်မဝင်ပဲတခြားနေရာ၌ကျင်းထဲဝင်ဟန်ခုန်လိုက်ပြီးမှမိမိတို့ကျင်းထဲကိုတက်တက်ဆဲဝင်သွားတတ်ကြသည်။ခွေးအပ်များရဲ့အော်တန်မှာတော့ခွေးဥတန်လိုလိုခလင်းငုတန်လိုလိုနဲ့ဆွဆွန်ငင်းငင်းရှိလှပြီးတကောင်အော်ပြီးမရှိမနှောင်းမှာပဲတခြားအကောင်များအလုံးကအော်တက်ကြတယ်ဒီလိုခွေးအများရဲ့ရန်ကိုကြောက်ရသဖြင့်ရွာသားများမှရတဲ့တဲ့တဲ့လူနှစ်ယောက်တစ်ဖွဲ့ဖွဲ့ပြီးပြောင်းငင်းများအားဆောက်ကြည့်ကြတယ်ဟာကွာဒီငါကလည်းပြန်စရာချလို့ငါတဲဖို့ကိုမှလာဖြတ်ပြန်ရသလားလှထုံတရားအဲ့ရတဲ့လူလိမ့်နေရမှာပြောလိုက်တယ်ညာဘာငှက်ဆူများအော်ပြီးဖြတ်ကျော်ခံရတော့အိမ်ကနမိတ်မကောင်းဘူးလို့ယူဆထားတော့ကြောက်ပဲ။ဒါကြောင့်ငှက်ဆူအပေါ်ကိုမကြည်မချမ်းဖြစ်နေမိတယ်။တချို့ဒေသများမှာတော့ငှက်ဆူများကိုငှက်တုတော်လို့လည်းခေါ်ကြတယ်။ရှားတဲ့အထဲမှာအဲ့ရရှင်ဖြစ်တာကြောင့်အုပ်စုလိုက်ဖြစ်နေသောရှင်များလည်းတောင်မှခက်တံများကနားထဲကိုတဝီဝီနဲ့ကောက်ရသည့်မှလည်းအေးကိုမင်းလန့်နေပြီ။ဒီအချိန်မလှမ်းမကမ်းရတဲ့စီမှာခွေးဟောင်းကကတတဲ့ကထွက်ပေါ်လာခဲ့တယ်။လှထုံတယောက်ကျင်းနှက်စွာနဲ့ပြုံးလိုက်မိတယ်။ဒီတိုင်းဆိုရင်အိလိုရမှမဟုတ်တော့ဘူး။အိမ်ခွေးများမှတော်ခွေးအများရောက်လာလျင်အမီကုတ်ပြီးချောင်းတစ်ချောင်းတွင်ငိမ့်နေတက်တယ်။အခုကအိမ်ခွေးများရဲ့အတန်ကြာရတာကြောင့်ခွေးအများမလာတော့ဘူးလို့ယူဆပြီးပစိုးကိုခြုံပြီးအိမ်ဟန်ပြင်လိုက်တဲ့ချိန်။ဟင်းနားထဲခက်တတဲ့ကြားလိုက်ရတဲ့မွေးတွန်းတန်ကြောင့်လှထုံမှအော်အော်သွားခဲ့တယ်။တဲရှိထွက်လာပြီးအတန်လာရစီကိုကြည့်လိုက်မိတယ်။လာကြည့်ကြနှစ်ရက်နေလာရကူညီနဲ့ပတ်ဝန်းကျင်ကိုအကဲခတ်နိုင်ရုံမျှမြင်နေရတယ်။အတန်ကြီးမှာတော့ဆက်လက်ထွက်ပေါ်လာနေစေပဲ။ခနာကြမှာတော့မန်ဖီလိုက်တဲ့မွေတကောင်ရဲ့အတန်နဲ့အတူခွေးများရဲ့ဆူဆူဝဝထောင်းတန်များကစုညံစွာထွက်ပေါ်လာခဲ့တယ်။ထိုနာရှိရတဲများမှလူများမှလည်းမိမိရဲ့တဲဘက်ကိုပြစ်လာတာကိုတွေ့လိုက်ရသဖြင့်စိုးရင်တကြီးဖြစ်သွားပြီးတမီကိုကောက်ရုပ်ပြီးတော့တဲအောက်ကိုခုံဆင်းလိုက်တယ်။ပြေးပြေးပြေးကြဟေ့ပြစ်လာတော့လူများထံမှအတန်များကစုညံစွာနဲ့ထွက်ပေါ်လာတယ်။ခနာအကြာလှထုံရဲ့တဲနာကိုရောက်လာကြတယ်။လှထုံအားတွတ်တွတ်ချင်းပဲလှထုံပြေးပြေးတော့လှထုံမှလည်းရုတ်တရက်မပြတ်မရှိမရတော့ပဲနဲ့ထိုလူများနဲ့ရွာဘက်ကိုရောတော့ပါပြန်ပြေးချလာကြတယ်ပြေးနေရင်ထိုလူများမှအနောက်ကိုလှည့်ကြည့်လှည့်ကြည့်လုံနေလို့မြင့်နိုင်ဘာဖြစ်လို့လဲဟာလှထုံမှပြေးနေရင်ကမိမိရဲ့စိတ်ထဲမချင်းနာကိုတင်းမေးလေတယ်
ตัวก็เปลี่ยนมาเป็นอาบูอันน้ากูเลี้ยงจีนไล่ผีห้อยใส่อ่างตะกงเปลี่ยนในเสมาไปยาตะกงยังเฉยจันช่วยยอลีเทมาข้อยห้องตำยาในอุตมยากาล้อมมือตัวเขเดทีน่าลูเลี้ยงไงยาโมจีปันจีเปลี่ยนในตู่อุตมยากาไอโมจานี่เดียวเลี้ยงเทมาสุญญ์สวรรค์ในทบลาเขเด ถ้าจะเหตุถ้าจะองอันเดียชินีบีแต่โชว์มาสุญญ์ดอนยาดามยาเปบีไอโมจานี่เดียวยาดามยาอ่านแล้วหนูอ่านลงเลยจ่าเดขณะอาจารย์ยาดามยาทดสอบทัศน์เนี่ยทุลาจ่าเดพัฟฟี่ลุ่นเลยพัฟฟี่ลุ่นเลยฮะกูน่าก็เอาตัวได้ลุ่นไปยาตัวเลยยาเรามาสุญญ์ดอนยาดามยาเปบีย้อยอยู่แต่ชาวเปียชาตัวเลยล่าทุนงงายอุสุมาไปยาตัวมันตีบู เฉยอันตัวจ้ามาล่าทุนโอสุโกเปลี่ยนด้วยยาเดตัวใหญ่ละเทมาเลยล่ะน่ากูสิเน่บารีเมียพิลาจารุเลมยินไนเอเมนูกูนาคาบารีอตัวละเลสุญญานีดาเปสู้ๆยองยองพิเนตัวยาดามยาคาล่าทุนโออาศิจูบีมิเลจาร์เดยินไนกะงารูชัวเปียมาเปียงเกินสองยินเนมูดูนันจารุอาดาทวัจิโดมุยชิตกังพิเนเด ชัวร์ท่าเดียวกะเสกโซโซเพ่ไม่บาดตาชัวร์เป็นมามวยด้วยด่างารู้ในภาษาอินโดนีเซียตุ้มยารุเอเชียยัวได้กูสู้ๆเงี้ยเงี้ยโอราร์รอมก้าวมาบุกว่าถ้ากูมีไหนกะไม่บาดตีลุยยันเปียวนี่ด่านเลยมวยด้วยเรสสุดาเฮาเดอะดิมวยกะงารู้เมนูด้วยผู้เดมวยลมเฮาบุฮะชัวร์ท่าจะโชกะงอตอตอนเนี่ยปามวยมูลุ่นเลนนั่นมวยมูลายันไหนกะเมนูภาษากูไปท่า ไงเสด็จนาโกมาสกันเนี่ยยอดาด้วยทุกข์ยากมาสโลงไงยอดาบอกกูเปลี่ยนตีปีดาเมนูไม่ยอมยิงงานเนี่ยดูเศร้าเลยบ้าดูกูไม่จีไรถ้ากูบ้าดูกับบ่าวยังเท่าขันไรเดเฮาเดเมนูภาษาด้วยคณะไปถ้าเมนูพามาไม่ตีเป็นเนี่ยเปียวมันเนี่ยบ้าดูอภิโยจาวยอดาอาลงภาษาไปตัวเดบ้าดูมาเจ้าลำชีสุเพียบีอันนี้นาชีเตยปอเรตโตกูตู้เรตัวยาวปีตาเขามีอาเจ๊แค่เยเรมเข้าบ้านละ จะเต้นในด้วยได้ขามอยู่เลยและน้ำชีเบปลาลาได้ดมยาวเนี่ยเปลี่ยนเลยในบ้านลงอ่ะในอันตะเพียเยตุบ้าดูเป็นเผาลาจะคู่เจ้าลำชีตัวบ้าดูกับบ่าวเปียวเช่นพี่ด่าเจ้าอาลงนกสีตัวจ่าเลยยันไหนกะงานในบ้าดูเปียวเงินเศร้าเนี่ยยังกะข้อยอันตันหนุ่ยยินใจอ่ะด่าตุ้นเองอ่ะสกับเปียวเนี่ยยินต้องสังปะกาเนี่ยมือตรงนั้นลุลูน่าได้จ้ามีด่าเนี่ยเป็นงูทวดจีจ่าเลยไอ้ที่มาด้วยด่ากะมวยจี มวยดาวมาตะกางน้องกูพิสุนี่เดมวยจีอากางกาเลนเน้นน้องมาหอบผู้ลูจีจะภาษาเราชีเดเฮ้อโลเลยอยากคุยใจมาอ้าวตัวจาระคารอยอดามยาเบสลาทองกาเลวิมีโดตัวก็ไม่รู้สิกูลาลาเอต้องสงการหนึ่งอารมณ์เดบะกูว่ากันนั่งทุ่งเส้นลาดางารมณ์เลยจะเจ้าลันลันเนี่ยน่ากายาเดรีกูเอาเปียวปีชัวเดกูเปลี่ยนลาเปียวลาเบ ชาวดามยามาไล่ยังกุญญ์เนี่ยมีเนี่ยต่อยอยู่ในอัมติงาตุลุ่นจีมีเดหลังเลมาเราปกติได้เสียเลยชีเดล่าทองกาพาไปพิพีเจ้าดูด้วยกาลุมยาลาเบแต่เขาเปลี่ยนจีใจเอาตัวดูอันเดียบยังมาพิวสุรากุติยาลาโปเอ้เฮาเดงารู้ด้วยกาลุมยาลาเบชาวดาอาลงแต่ไม่มีเดนเอาแต่มีกุศิโทมีชาวพิงกุทว่าลาเขจาเด ย้อยเอ็นเอาแบบยังเกมยานในมันลำกันมาชีเดจันช่วยตอนนั้นจีมาเราแล้วยังเอามาไม่แม่ชีเนที่ดีจีพี่เนปีนันนาบัวจีตะกอไอเนที่ลาเบบอโถจันช่วยตอนนั้นจีอาสวยผิวบีติดทัดติดทาดอยู่ตาตะโชกาจันช่วยอยู่อารมณ์เป็นข้อว่าจ่าเดชดเดียจ่าไรยาต้องมือโดนตาเจ้าอยู่ตามยาเอชิลามยากรรมแต่ไม่มาเป็นในอารมณ์แล้วเช็ดว่าจ่าเด ทีน่าโหดที่ดีจีบีมวยผิวจีอาชาเผยไล่จ่าเดเฮ้อเอามาเลยแกจะบอกอุ้มพี่อาตาเนี่ยตู่รู้ยอดต้องใจขันฉีดต่อรู้เอาไปมาเช็คคะแนนไล่ทว่าหลาต่อมวยผิวจีมวยผิวจีมารู้ว่าอวดแบบไล่ไล่บีเดนเอาตัวแยกกองอาเท่าไล่บีไปเพียงหัวข้อไล่เดรู้ไอ้แย่ต้องเส้นสาชีต่อมวยผิวจีแย่แบบเพียงมานั่นแน่นอนมาเหอะปูเฮ้อโลเลเล ชาวดามยามาไม่ผิวจีอาอ้อนสอนในจีนเองก็เปี้ยเปี้ยจ้าเฮ้ชาวดามยามาเตรียมทุบเอาเปลี่ยนตุ้งช่างงานเจี๊ยนเปลี่ยนไรเด
มวยผิวจีมาโดยยิงแต่สวาจีเนียมาลูกชายมุดคู่อาพิวไลเดอาแกจ้าบ่าวมวยผิวจีมาชวนตามยานเตรียมโยนเนปีนี่จ้าตัวขาอันนี้ชิลุดยาวกูเป้าชาไลเดมวยผิวจีมาใส่ปีเน็ตตัวจีมวยเขาตะกังพีเดอป้าเขยยาตัวลูมาตะชะตาออกไหนบีตะโกล้มเปียนามีโดนยิงแต่ตัวเดทีนั้นมวยผิวจีมาชวนตามยานนากูทัดจะมากว่าไลตัวปีนิสัยลูเมียอาตมลงกูโพสังเปียเดชัวเวงว่ากูยาวตัวขามวยผิวจีมาลุลุยยัดดันตัวเดชัวตามยามาเลยเตบีชิมบีปีลายาจ้าโมพ่าวนี่เลยปีชัวเมียกูทัดเสียงกันลูเอียวต้องใจเจาะแค่ตัวเลยมวยผิวจีเอได้ใครมุจจาอากูสุดเลยสั่งเลยยาวตาจังชีจอดเดมวยผิวจีมาชัวได้กูสำไรลูตัวเดียลูสุยามีชาวตาเมียมาโมจีปันจีตะกูเปลี่ยนตัวชูเนียมาไม่ผิวจีกูจีไล่มีเดไม่ผิวจีมาลุยยาต้องเส้นสาขาเมียตัวปีนอาชาไล่ปีจันช่วยตอนนั้นปะกูเช็คขนาดเล็กชัดตัวเดไม่จีทว่าตัวที่แต่ทว่าไม่ผิวจีสีมาทว่าบลาตัวตรงตาเมียขาดรอใจตาจันเนียตรงไปชาวตาเมียมาขนาดอัดด้วยทว่าไปตัวเดไม่ผิวจีอันไม่เจมชันพี่เนียมาแต่ปะปลุกมั่งด้านไหนแกบูนักเรียนเนียงจีมาทว่าบลาแกชีปีนักเรียนยาเยตายาลาบาร์ได้อดตามยากันเลยตายาสวนในทบลาเคเดตายาต่อจันช่วยยากเลยมาเองอารมณ์ตายาไหนโนบูชาวตาอารมณ์ยังไม่นามารู้สอย่างทิ้งเลยมุมยาปุ้ยตัวก้ามยากายชนิดลีบีมวยผิวจีตาทำไมยาวชิลาทะเยเองเจ้าเสกขันตาสีเดจันช่วยยากเลยมาชาวพี่พี่ไปดมเองชาวลูจีพี่ตู่ลาทะเยเองเป็นมาอมมาเข้าตามยากาแต่เช่นเช่นปมังทบลาเคเดโทรตันจ้าเลยสุดาเน่ชาวตาเมียอาลงลุลซาลงเมียอาท่าเก็บีฮุลาเดียเองกูทีดียาวหลักเขจาเร่ยากาขมยาโรดีเจ้ากูบาโลติมาเบจาราเล่เจ้ากาที่ย้ายลุจีบาขมยาโรกาเย่ไม่เลิกจาราละฮุลาเดียแต่มาโทรตาเจ้าให้ด่วนเด่ชาวตาเมียมาเปียมเบียวเย่เบกังกูต่างเอาท่าจาเร่เปียวจ้าลีปะเพี้ยกูมีเลยอาคงจ้าบินละฮะเปียวจ้าลีขมยาโรชัวเรมาเป็นนี่ปะเพี้ยมาโมลุเลยชัวเป็นกูทวบีตีขันจ้าหลานละชัวตาเมียมาบลูมาตั้มทวบูเงินจะตากเอาหนีเดอุลาเรงกาเตตาตายาปะกูเปียนทันชาไลปีใส่ช่อไลหันเพี้ยแกบ้าท่าไลดอเตเดลูดุเลยเตบีเบยยากาลุมยุทธบีทุกข์เมียอ่างเบลูจ้าหลับบ่ทีน่าอุลาเรงกาอัตังกูมีไลปีอากูเคยสาโกรอเจ้าขมยาโรแน่มาตายเหม็นบูเจ้าไม่ทำเหม่ประตูมาชาวเมียงกูมาถอยอาบูถอยได้ตู่ชาวได้ก็เปลี่ยนเวรมาลานเน่เดียเชนทุกข์ก็ตะชาวเน่พ่ออดูกะมองลาเถิงอุลาเถิงกะพ่อโอ้กูจีไลปีเปียวบ่าพ่อจะมาแย่มีเล่แม่เพียงถอดตัวราต้องแย่ชีปีอากูที่เปลี่ยนมาลาเตบูอะท่าอาฟ้าโอ้มาสมบูรณ์ไปชาวตามยายมีหน้ากูเล่จีไรเดชาวตามยามามีหน้ารวยไรจ่าเดอะอะไรเลยอาฟ้าโอ้มารอสับยอดเดมบูรณ์เดนชิ้นใจเนียดีเดอุลาเทงกาและกาบยาไรปีขณะนี้เบาอาฟ้าจะนอนเบาบ้างไหมทีน่าอุลาเทงกาไม่ได้ยาไรปีดออาฟ้าเอ็มีหน้าเมฆาประตูเลยมูสะปะตรงนี้ถือประตูปาตัวดีเลยเดี๋ยวเทตัวราปะเขาบีลีอาพ่อก็จะนอนเปลี่ยวบ้านเมื่อกูเฉยงาตัวลงอันเดียสุดาจิโกยังใส่เนียร์เลยปีดอชินที่เทเนสเอาจีเนียร์ได้เฉยบ่อาพ่อเปลี่ยวชนาโกจะนอนตีเดอาพ่อยังมีกูชัวร์ท้าด้วยเนี่ยต้องชาชนามาเอาละเขาบ้าเลยยาคาเพี้ยแค่ได้ด้วยกูอาพ่อจะมีหมาพาปีดอตัวชาเย็นเลยเดี่ยวเทเลยตัวชาลุยมั่มเขาบูยาคาลุยเอาต้องใจจอดออกมามันมูได้หมวยจีเนี่ยถ้าบียังใส่ตัวมีเย็นชาได้ลูกด้วยบ่าต้องข้ายังไหนมาเลยปีดอเตี้ยวเนี่ยมีอาบาตาคู่อฟ้าน่าเล่มาบาฟ้าโอกาตะเปลี่ยนชาไหลปีน่าเล่บาเลยมองลาเทียเทียเชิงยอดาเตี้ยวกาเจ้าสินตามีดาตะคู่ชีเดอุลาเทียงกาเปียจีบ่าองกูนาคาอันนี่เดือดเลยเย่ทุยยอดามาเอาตะตะพี่ตัวได้ปูเน่ดีรู้เปียมูเซจาวดีมวยผิวจีดูยาบกูยาวลาดามยาลาสินตาจีลีมูสกาต้อนไล่ลูซี่ยินต้อนนัทเฮริบาริกูเบทอดาทอเยราสูรุเลตูเยบาตูเยเบชิดา
ပတ်တူကတရက်ပိုင်းအတွင်းပြောင်းငင်းစောင့်နေတာဆိုတော့သူတယောက်ပဲရှိတယ်။အဲ့ဒီတော့မင်းဆုလို့ချင်တာကပါလေ။ကျောက်ထဲနာကတော့မွေဖြူကြီးနဲ့မိုးဆက်ရန်ဆိုင်တွေ့မယ်။ပြောရမှာတော့အာနာပါတယ်။မွေဖြူကြီးကမိုးဆက်ကိုကတ်တက်လိုက်မယ်။ပြီးတော့မိုးဆက်နဲ့အတူဒီနားမှာရွာရှိမယ်လို့တွေးမိပြီလာတာများလား။တိတ်ဆန်း ဦးလားထင်ရဲ့အတန်ကြောင်းထူရသားမှာစက်ကလေးပူလိုက်ပြီ။ကျောက်ထင်ကိုပြောတာပါ။ဘာထင်လဲယူနေတာလား။တလေးဆန်ကတွေးမိပြီဒီနားမှာရွာရှိမယ်လို့ထင်အောင်သူကမင်းဘိုးအိမ်မို့လား။ကောင်းထဲမှာဘာတွေထည့်ထားကြလဲမသိဘူး။တွေးလိုက်ရင်အမြဲတမ်းတလွဲတယ်ကြီးပဲ။အဲ့ဒါကြောင့်မို့ညာကအားလုံးသိကုန်ကြတာ။ချော်သားများမှာပြန်မပြောနိုင်ကြဘူး။ဟုတ်လေဟုတ်နေတယ်မဟုတ်လား။ ကျန်းချွေတော့နှစ်ကြီးထဲဒူးလေးတစ်လက်အားကင်ပြီးခြောက်လာတော်လူတယောက်ထိုသူရဲ့ကိုဟန်မှာတော့ကြစ်လစ်ပြီးအရက်ရှိရှိနဲ့ကြောမလဲဒါတစ်လက်အားလွှဲထားပြီးမြားကြီးတောက်ကိုလည်းလွှဲထားတယ်ထိုသူမှာတော့မိုးဆက်ပင်ဖြစ်တယ်မြားကျန်တဲ့အတူထွက်ပြေးသွားတဲ့တင်မင်းနောက်လိုက်ရင်မျက်စိလည်းလမ်းမနေခြင်းဖြစ်တယ်တုံးရကန်ကြသွားပြီမဲ့လမ်းမှန်ကိုမရောက်သေးဘူးဘိုက်ကလည်းဆာလောင်လှပြီ တခါတရံတောတောင်ထဲမှာတွေ့တယ်တောင်ကပြော်တိမြအာခုဆွဆာတောက်ရတယ်တောမှာလည်းနတ်တထနှက်လာပြီးပဝန်ကျင်တခွင်လဲတောအုပ်တီးဖြစ်နေတယ်ခြောက်ရသည်မှာလည်းခြေပွားများပင်ကျိမ့်ဆက်ပြီးဆက်ပြင်းပြင်းဖြစ်နေလိမ့်ပြီဒီကြားတဲ့တာရဲတို့ရဲ့အန်တေလည်းတတိထားရသည်တဲ့တာရဲတလေးဆန်တို့ရဲ့အန်တေကြောက်ရတာကြောင့်မအေ့ရသည်မှာယမန်နင်းနဲ့ဆွလျင်သုံးညပင်လွန်လာခဲ့လိမ့်ပြီတကူလုံးလဲကြိုက်ခဲ
ตอนนี้จีเซียยังได้แต่พี่ไล่ยังไม่ชีไปอ่ะมองดีพี่เนี่ยตัวเท่าจีเทม่า ตอนนั้นจีเซียยังได้แต่พี่ไล่ยังไม่ชีไปอ่ะมองดีพี่เนี่ยตัวเท่าจีเทม่าตัวเดียวแต่พี่เนี่ยทำอ่างเงี้ยใช่ไหมกันเลยไม่ติดมาตัดตัวเวลาแค่เดียวไม่ยัดแต่งตัวไปสุดท้ายอุ้งเนี่ยตัวเวียไม่ยัดแต่งจ้าตัวเป็นอากงงูจีไล่เดียวอาป้าป้าไม่เล่าบ้าละมูสเตอร์เนี่ยตัวเป็นอามาตัวเวียไม่ยัดมาเนี่ยนั่นน้องเขาปู อากงมีอาเพียมีอาเป็นแม่เลยตัวเวียมีอาเมียเราเมียเขาผสมจูมีเมียหลุดตัวเวียเวียพี่นี่เดตัวเวียมีอามาโมซ่าอาด้วยตัวตาเพียตัวเป็นเอาด้วยอุสุไลอุนิชินพี่เดตัวไลโมโซพี่ตัวโมซ่ามาขัดด้วยตัวยาเดทุกตัวเวียมีตัวอาต้องห้องพี่เป็นมาทาเป็นแม่ไลยังเป็นเสน่ห์เชื่อมาเลยเป็นเดชามาพี่ไหนบุ ตัวเวียมีมาอุสุกังเลียนโดตัวเป็นเพียเดชินเดโกดามมุ่งตัวตระวามยาพี่เดมูซาเตียวพาลอยามันตีบูเตียได้สุดเลยตัวเวียมีอุดันเจ้าแต่ชาตายามียาวลาไหนเนจารุชินเดโรยาวลาเลียนโดจำชีบูตุชินเดแต่เป็นมีมาโดทุตายามียามันมีไหนตอนเนียตะกูพี่เดทับเป็นแม่เล่จะเตียวลาเลียนโดตัวอันเดียชินไหนเด จะเต็มมาค่ะเจ้าหน้าที่เกตัวพ่อบาบีตากางตัวเลยมีดิจะเป็นกุมภีร์ยังก็จะจ่าเรมหูลาขณะอาจารย์มารอตัวเวียมีอุตมะยัดนั่งตัวจ่าเรมูซาเตียเอากงงูจีลามีเดยันลงมาเลยเอามาเนื้อโกจินตายาตัวบีพิราจ้าเอามาชีเดลูกชายมุมยาอาลงกุมาเต็มกว่ามีเนียเดตัวเวียมีอาลงกันเลยทั่วตัวจ่าเลยบีเฮ้ยพาพี่ลูกบาลเลย มูซาเตียวอ้อตัวพี่มองตัวว่าพี่นี่แหละป้าวันเจ้าแค่จิไลเดเฮ้ยจุลัยยาได้มีเงินกะเปียยามันลาวันเนี่ยยามันลำตีได้มีเงินมิวมียาดากาโรตชามเข้าไปเนี่ยมิโดมียาโกกายมิโดได้โกเช่าลาตอลุเลียวชัวร์ได้ก็ลูเรียมียาโกลาชาจาราลามูซาตูได้ยูไลมิเดมิโดมียาเอลี่ยาวเจ้าทูลุเลียวยามันนาโกได้นามยินเนียเด ชาวกาลูดูเล่มเข้ามาละประตูเรือบานเล็กมูซาเส้นทางในมีเชนทุดูมียาค่ะตุดันในเรือตั้งเป็นอากูยาวลาจาร์เดทุดูมียามาตั้งเป็นอากูยาวต่อขายเชลไลปีเดียวในเดียวจีไลจาร์เดปีรอตั้งเป็นบอกูเปียนดูโมจีไลจาร์เด
င်ဘာကြီးတွေလဲထို့လူများရဲ့မျက်နှာကိုအနိကတွေ့လဲရတော့ကြောင့်မိုးဆက်တရားစက်တဲ့သေးသွားမိတယ်တကူလုံးရှိတဲ့စက်တဲ့များလည်းတပြန်ပြန်ထသွားတယ်ထို့လေးယောက်မှတော့လူသားများမဟုတ်ပဲတော်တွင်လူယောင်ဆောင်နနာပွားများဖြစ်ကြတယ်သူတို့လေးယောက်ရဲ့မျက်လုံးများမှာဆူးချပြီးတော့ညုံမဲနေသောမျက်ဝင်းနဲ့များမညင်ညာသောသွားများနဲ့အတူအခြေကိုခြုံထွက်နေသောအဆွဲလိုလိုသွားချုံများကမိအောင်နဲ့ဖွေးသားတွေ့နေရတယ်။နနာဘွားမြန်မာမိုးဆက်အားကြည့်ပြီးတဟားဟားနဲ့ရှိလိုက်ကြတယ်။ကြည်စံများမှာတိတ်ဆိတ်နေတဲ့တောနဲ့ကြည်ထဲမှာပဲ့တင်ထက်သွားတယ်။အိတ်တံမှာငှက်တက်ချို့လဲဝေါခဏထပြန်သွားကြတယ်။မိုးဆက်တရပါးစပ်ကိုအုပ်ထားပြီးအတံမထွက်အောင်မနှဲထိန်ထားရတယ်။ညအခါတော့နဲ့ထဲနနာဘွားများနဲ့တယောက်တည်းရန်ဆိုင်တွေ့ရနေရသည်ကကြောချမ်းစရာပင်ဖြစ်ပြီးလက်ပြလွင်မတက်ပဲပြီးတော့နနာဘွားများရဲ့ပါဇက်များကဆင်းလာခဲဆင်းလာခဲဆိုတဲ့တံများမိုးဆက်တယောက်ဒူးများပင်တုံလာပြီးတတိမင်းချင်းတလူလိုဖြစ်လာခဲတယ်ဆင်းလာခဲဆင်းလာခဲမင်းမဆင်းလာခဲရဲ့ငါတို့တက်လာမှာနနာဘွားများရဲ့အတံများကပုံမူကျေလောင်လာပြီးဒေါသထွက်နေတဲ့လက္ခဏာများကသူတို့မျက်နှာမှာထင်သာတွေ့နေရတယ်။အပြောနဲ့အတူအန်ကျိတ်တံများကလည်းတင်မတက်ကြောက်လန့်စရာကောင်းလာတယ်။ခဏအကြာနနာဘွားများမိတို့များကိုချလိုက်ပြီးသပင်ပေါ်ကိုတွေ့တက်ရန်စူးစားကြတယ်။မင်းမစင်လိုက်ရင်ငါတို့လာပြီနော်။မလာနဲ့မလာနဲ့သွားကြမလာနဲ့မိုးဆက်ရဲ့အကောင်ချစ်အော်တံများကတော်ထဲမှာဆူချစွာထပ်ပေါ်လာခဲ့တယ်။အော်တံများနဲ့မချစ်မနှောင်းမှာတော့တော်ထဲကတားကောက်များပင်ပြေးလွှားတံများကပေါ်ထွက်လာခဲ့တယ်။ချုပ်တရေသူတွေးလိုက်ရတာကတော့လူကြီးတစ်ဖက်စာခန့်ကြီးတဲ့မွေဖြူကြီးတစ်ကောင်ဆူချပြီးနေရဲနေတော့မျက်လုံးအဆုံမှလည်းအမောင်နဲ့မိထွန်းထားသလိုပိုပြီးအော်အော်သွားမိတာကတော့ထိုမွေဖြူကြီးရဲ့ဘေးမှာကပ်ပလာတဲ့ဖြူဖြူတဒံအရာတစ်ခုသပင်အောင်ရှိမိတို့များမှာမိများလဲတဟဟုံဖြစ်အချင်းအဟုံပြင်းစွာဖြစ်တောက်လောင်ကောင်းနေတုံးမွေဖြူကြီးမှာတော့မိုးဆက်ရှိနေတဲ့အရက်ကိုဥတည့်ပြီးလာနေတယ်မိုးဆက်မှာကြောရှိတာအားဆွဲထုတ်ပြီးလက်ထဲမှာတင်းတင်းဆုပ်ကင်လိုက်တယ်ဟင်မိုးဆက်တရားအော်အော်ရှင်မကအော်အော်ရလိပြီးမွေဖြူကြီးရဲ့ဘေးမှာကပ်ပလာသောဖြူဖြူတရံမှာတော့တခြားမဟုတ်ဘူးလူသားတယောက်မွေဖြူကြီးနဲ့အတူထိုလူမှသူရှိနေတဲ့တပင်နာကိုရောက်လာခဲ့တယ်။ပြီးတော့ရတန်းလိုက်ကြပြီးမိုးဆက်ရှိနေတဲ့တပင်အမော့ကြီးလိုက်တယ်။မိုးဆက်မှပါဇက်အဟောင်းသားဖြစ်သွားပြီးလက်ထဲမှာရှိတဲ့ဓာပင်လွတ်ကျမလို့ဖြစ်သွားခဲ့တယ်။မွေဖြူကြီးနဲ့အတူပါလာတော့လူမှတော့မမပြူတယောက်။မိအောင်နဲ့အတူမမပြူရဲ့မျက်နှာအတိုင်းသာတွေ့နေရတယ်။သူမရဲ့ဖြူဝင်းသောအသားရည်နဲ့အတူချောမောလှသောမျက်နှာအချိုးအစစ်ကြလှသောကိုရုံးကူပေါင်းများကမိအောင်နဲ့ထင်သာတွေ့နေရတယ်။မိုးဆက်ရဲ့စိတ်ထဲမှာသူ့ရောက်မယ်များလားလို့တွေးနေမိတယ်။ပြီးတော့သူမကသပင်ပေါ်မှာမိုးဆက်အားကြည့်ပြီးလက်ရက်ပြတယ်။အဓိပ္ပာယ်ကတော့ဆင်းလာခဲဆိုသောအဓိပ္ပာယ်။မိုးဆက်တရားမဆင်းရဲဘူး။ခုနကနနာဘွားများကြောက်လန့်ပြီးထွက်ပြေးသွားရလောက်အောင်သူမဘလောက်ထိကြောက်ဖို့ကောင်းနေလဲဆိုတာသူမသိဘူး။သူမရဲ့ချုံမလှပသောမျက်နှာကိုသာစိုက်ကြည့်နေမိတယ်။သူမကသူ့အာမောကြီးနေရင်မှဆင်းလာခဲ့ပါဆို။သူမရဲ့အတ္တမှာဆဲလဲတဲ့အလားတာယာညံ့ညောင်စွာထွက်ပေါ်လာခဲ့တယ်။မိုးဆက်မှာတော့သူမအားစကားပြတ်မပြောမိဘူး။သူမကိုလည်းသူရောက်မဲလို့ပဲထင်မှတ်နေမိတယ်။ဆင်းလာခဲ့လို့ပြောနေတယ်လေ။ထမှန်ပြီးထွက်ပေါ်လာတော့သူမရဲ့စကား။မိုးဆက်ကတတုံရင်းရင်းနဲ့မဆင်းဘူးမခေါ်နဲ့မဆင်းဘူးရှင်အန်တရရှိလို့ပြောနေတာမရှိဘူးဆင်းလည်းမဆင်းဘူးသူမကခေါင်းမော့ပြောရတာကိုညောင်းသွားတယ်ထင်တယ်ခေါင်းကိုပြန်ငုတ်လိုက်ပြီးသူ့အားအသာခေါင်းရမ်းလိုက်တယ်မွေဖြူကြီးမှတော့ခေါင်းအားချပြီးမျက်လုံးများမှေ့ဆင်းထားတယ်သူမကခေါင်းပြန်မော့လာပြီးရှင်မလိုက်ဘူးဆိုရင်ကျမတို့သွားတော့မယ်တခုတော့သတိပေးထားခဲ့မယ်ဒီဘက်အချံကအရန်အန်တရများတယ်ရှင်သူမကမိုးဆက်အားပြောပြီးတဲ့နောက်မွေဖြူကြီးရဲ့ခေါင်းအားပုတ်တက်လိုက်တယ်။ထူးဆန်းစွာပဲလူကြီးတစ်ဖက်ခန့်ရှိသောမွေဖြူကြီးမှတော့လက်ကဝတ်သက်တာခန့်ရှိသောမွေဖြူလေးဖြစ်ကိုပြောင်းလဲသွားတယ်။ပြီးတော့သူမရဲ့ပခုံးမော့ကိုတင်လိုက်ပြီးသူမလာခဲ့တဲ့လမ်းကိုပြန်ပြီးတော့လှည့်ချောက်လိုက်တယ်။
ငါကတော့ငါ့ရဲ့ဘဝကိုမှတ်ချက်ချောတာများကြားရတာကြောင့်ငုတ်ကြည့်လိုက်ရ။ဟင်မနေပါလား။တပင်အောင်မှာကုနာကထွက်ပြေးသွားတဲ့နနာဘဝလေးကောင်နဲ့အတူအကာ20ကျော်ခန့်ရှိသောနနာဘဝများ တချို့နနာဘဝများမှာတော့ပထမကရောက်လာတဲ့နနာဘဝများထပ်ပင်ပို့ပြီးတော့အကောင့်ထဲကြီးပြီးပို့ပြီးတော့ကြောက်စရာကောင်းလာတယ်။နနာဘဝများကတိတ်ဆိတ်စွာတပင်းပေါ်တက်ရန်ကြိုးစားနေကြတယ်။မိုးဆက်တရာသိချင်းစိတ်များတစ်ဖွာဖွာဖြစ်လာမိပြီးထွက်ခွာသွားတဲ့မမပြူအားလှမ်းမြောက်ကြည့်လိုက်တယ်။သူမအားတွေးလိုက်ရတော့အခါကျဲလောင်သောတန်ဖြင့်နေပါအောင်။သူမကချောင်းနေရမှာမိုးဆက်ရဲ့အော်တန်ကြောင့်လှည့်ကြည့်လိုက်ပြီး
ตุมาเปลี่ยนเช่าลาดาโกเมียนโนอาคาตุช่างงานเปลี่ยนอันนี้ชีโตเอาเทโกเปลี่ยนเป็นเปลี่ยนกงเนตุมาตั้งเป็นอาโกยอดตัวคาโมซาคาเจ้าไล่เข้มเองตุมาคาโมจิบีเปลี่ยนไล่เดอสอจิกระเดก้าคอรากุมไล่เป็นเนียโมเสะท้ากูโจมาจ้าหน้าเปลี่ยนปูไล่ปีตั้งเป็นอาพัดด้วยบิสินลาเข้เดเอาอยากตัวคาเชฟีเลเปียทันชาไล่ปี ตุมากาเลมูซาเบมาชีเดตมีส่งบอมาวันไทยไล่ยังกาเชิงฮาเปกาเลตุมาเยอเมจามูซากาตุมากูขมิยาลูร์ฮาวบาร์เรนโนมาฮาวบูป้าตุมาเยอเพจามูซามาลามีออไลมีบีไทยเนียมาสักขนาดท่าไรเดปีรอตุมาเนคลันลามานีบีดาดาโซขมิยากาบาเลมาคอนสวาลาอะไรมาฮาวบูฮ่า มูซามาภาษาเดียวมันตีรบุตัวบาเป็นเมย์ตัวมาคำเข้าบูดาเปียนี่รามูจอรินปูทาร์ได้ดากุสวัสดิ์ไลปีตาดาโซขมิยาคาบาเลบาเลลูตัวมามารอมูซาอาจีบิจิเลโรเดมูซากะบาเลบาจิดาเลเชียนเปียวดาเลตัวคุมามเข้าบูเลนิบาโอเชียงกาจะมากุมกังสวาลุทิยังจะมากามกังสวาปงเป้าหนีลูลา ขมิยาคาตุยองเมเลพิชิมพิมาเบลีตุมามารอมูซาเยะเบียวเจ้าตระกูลมีอาปออังกูฮาเปเปชิโมไลเดมูซามารอชิโมนี่เดตุมากูจังจีเนมีเดขณะจามารอตุมาอชิโกเชไลปีฮิดันปาเรตันเนเชิงฮันเลจะมากาลุมเฮาราโรมันเนทาเปเมเชเทนตุลมิโอมากังสวารอมเฮาปูปุตุโกมาเลจะมาดูข้ามาเปปู ถ้าส่งงาก็พลอยยองอามาเลยเชิงงาเลยคู่เลี้ยงชิงหัวจะมาแก้ท่าเรื่อยจะมาด่าเช่นเดิมตลอดมาก้องสวาสุยโฮนันนาบัวเรียกแข่งกันเด็กกาเช่นเลี้ยงปีกูจะมาโนบีเนบีมูซัมมาและแต่มาชีเดตอาเจ้าเรื่องเปลี่ยนโบไลปีแค่ตามมีอาเซนซาไลเดปีรอตั้งมามาเลยปีชาบาเรมลูบาบู มูซัมมาตัวมาเย่เป๋กูเปลี่ยนเช่าลาบีแต่มีส่งบอมาเว้นทางไรเดปีรอถ้าโซขมิยากาที่มาเป็นนี่ดาล่ะขมิยาเดียวแถวตัวนี้ยาดากูยอมมาเจ้าบุลามาเจ้าบาบูตัวนี้จะเป็นลีขมิยากาเป็นลูลูมิโอเลอากูกาลูดาเป้มาลูลูมเข้าบุลูปิอราเล่เช่นที่พวกมันลูบุเทนาเป้มูซากาจะไม่ไรปี เอริโตเทมาเป็นมีสิ่งเล่นนี่ด่าต้องยันเราชีพีชิกาเลสาไลดาเบียตุมากามุสอาคิวนาตสวจีเองกะเชียนยิสานีดาลาอินซาเรนี่แหละเกรกาเอ็นนี่ด่าพยานุลาโรมาวนีบีเอาเซมิซาเดียชามลูซินซาทาราตัวกุยกาลาไลเตียกาชาวไลเนมเซมีบุพิตรา ตุมากามุสอาเตชาไซจินิมีเดมุสมากาโรสกาเปียวเกาหนีดงเมอพอกาเลตโดเลเซปูนีลาบีมุสมาเปียวเยตุมาบะกุเลจิไลเดเฉยฮะตุมากาตัวจินิรามโมจิจินสงตัวบีเยนสมาเลตเดเดปูบีคงลาเคเดตุมากาชะกุชะกันเนมินากุลวยยิงกาเช่นเดียวเทคุลูตาเกาหนีกุชอบยินิรามเจ้าบุลา มูซามาโรมีดาวมีอามาเต้าลองในตัวมีมีกุจิเนียงกาเจ้าดาวบอกฮะงาเลตุยตาเนติเศร้าทารีดูเบทาบิเมงาฟวากาจะมาอีชูจาโรเสียเนี่ยมีแรงพยานในยาเด
ไอ้นี่หลบยาพออัดตัวยัวได้มาง่าเอาลงเล่าด่าในมาลงเล่าปุ๋ยตุ๊กเซ่พอยัวซาพอยัวจ้ารอที่หลบมีอเมพี่ทว่ามาไปยาโรเดชิงข้ามีบ้าเรื่มชิลูละเอ็งมาชิดอปูงั้นไงก็ได้ก็ส่งตัวเดอะไรจะมัวพ่อในเป็นเนียดาอ๋อที่น่าตุมากะมูซาเย่พกของอากายไล่ปีพ่อแม่บ้านในหาตระวารายหาตันนี่ติจายาดาบาเบ เอ็มมาตุมากาตุบคงบอกมาชินี่เดมูพิวเลกูมีจีบออกมาชาไลปีเดนเนาะเปียโนเนาะตุมาเปียวบีบีเชมูพิวเลมาตลุลูพีนิชิโตเทโกเวนตัวเดมูพิวเลโตเทโกเวนตัวดันจีปีเดนเนาะตุมาไม่ได้ทายอะไรยังกะเกะท่าเชียนซานี่เดมเฮาละโฮเบตโตซันนามายกันในการชีเดจะมาเนตุดูตัวเมล่ะมูซามาไม่ได้ยันไลปี มิโดดูอ่ะลั่นซอยไล่ยังกะมิโดดูชุดตัวเมย์มองในปีเอ็งชุดละแค่ลีดีน่าในเอาตาโตเทกูมิโดดูชาวเนลี่ยงกูอาบิวบีจิกันบกุทอลาเคจาร์เดอดอจ้าชาวตัวปีเดนน่าวน่าเรียนมาเยสิดันเตเตกูจ้าเลยยาร์เดเชิงงานเนี่ยตัวมูซามาโรโตเชตเตมิชาวโดเดเฮ้ยเชิดกงตะคุบาลามูซามาเยดกงเบมาชีเดยิซาเดเนียกูทายไล่ปี แล้วเขาในเชียงยาโคเงินไม่ยาเต่าไรเดโฮอะคุมาไปเชียงงับยี่รอเดเชต้าบีเดนเอาไปกาซาลาเปียเนทำเป็นแม่เชียงงับชีรอบูตุมาอาเล่จีมีไรเดตุมาคาจะโดนร้องบอกมาไทยมีตัวอาจีนีเดโมเสเดียวตุมานาโกเปียนเช่าตัวบีตุมาแย่ไปมาหุ่นไทยไรมีเดตุมาคาตุกูเปียวมีรอจีปีเชียงงับเปียบีลาเอ็นทำเป็นแม่ อาพี่โลเลยพี่โอเลยอามังกาตูไปซาในดีกูพี่โอเชนเน่ถ้าเป็นแม่พี่โอมทับบูทุมาอาอาณาลาบิลีแต่เจ้าสกาโกรวยไรบีพามามเขาบาบูไอโดเมอืมอธิเจ้าต้องไปมาไอลีที่บากาตายาตะลิสันอันเดียมชีบูโมซาเดียเจ้าต้องไปมาหมีลายเย่ไม่ลงมีอาไม่ไรเดขณะจะมารอในใช้สอนในไอพี่โอตัวเคเด มูซาเดียเปล่าเป็นไอพี่ตัวเล็กมีตีปูน่าเรียมาจะให้หนังจะมีดอมมาไอพี่เนี่ยมันละนูลาเดปีรอป้าวันจีอาจีไลมีเดตุมาอามาด้วยยาเราปูทุ่งใหญ่ทาดอมมีดอกเลี้ยงมันเลยมีดชาบ้ามันชีรอปูฮิตุมาไปเอาตัวบิเลมูซาเดียโฮจีดีจีเนดูเลียสวัสดิ์ทูบีป้าวันจีอาชอบบีแก้แค่ไรเดจะให้ตามมารอทำมันจ่ายยาเราปู ป้าวันเจนี่น้ามาเลยตุมาโกชาวเฮมิเดตาบิเม่มาตุยยาเราปูตูทอดตัวบีเนตูบาเดมูซาเย่ยินเนมาฮาตัวตลุกคันซามิเดตุยเอไอยองเทมาเลยตุมาเย่ชอมอลาป้าตอมยันนาเนโชตาตอตันเลมยากาเปเดนทันนีเดตูดีโลด้วยเนมิโดมาเปจาลายาเรตังกาจีตังคาเตเต ที่ต่างกันแต่ว่าอะไรยาวสิจ้าต่อยี่ดำเข้ามามูซาตีไรเดเชื่อเส้นเต่าเดียวต้องการกองกองมีนลามูซาเดียวชีดันลงลงนี้มีป้องกันในยามาทุนยาโกอัตตาเช่าตัวไรเดเฮ้ทอยยาอาด้วยลายยาโรมูซาเดียวอ่อนใจในดูชินเอมาไล่ขนาดเปียวตัวมีเดตุดูยาละการโรข้าเราอนาชีตต่อยี่เด็กกุศลมีเยชูเนชิมพีเด มันละมันกันมาไม่ยอมจ้าป้าวินจีอาวัดได้ไม่เนียดเลยตุมาเย่ผิววินตัวกลงลากัวได้ตามยินเนียดเลยตุไอ้ป้ายังงี้จีเนมีเดชิมีเย่อันน่าเบื่อมาชิดันคู่อัตริขามีไรเดอตาใหญ่เนบีอันน่ากบยังเลจีไรเดอตาชิวเอาไรบีนินตันนี่ตัวโตอาแก้แค่จีไรเดชิดันมาขับพ่อพ่อเพียบีตุสิโกตัวกันล้านในชิมเพเด ตัวข้อนกองกองแยกชีดมาตัดตีลายมีปีนักจอมาเรือท่าเรือท้ากูตาสวยเท่าไรปีเมื่อลองกูต้องกับปีดอกเบี้ยกูจีไรเดเฮ้ตัวนั้นมันละมันการเอาไปมาอพิวเอาว่าเส้นในตัวข้อนกองแยกมีเดชเอาเซมิอันในตัวเอาเทถ้าอพิวเอาว่าเส้นเล็กอ่ะที่น่าด้วยเนียเดถ้าตัวข้อมาเราจะได้กลับมาเรือปีจะช่างพี่ไหนบุ ทุกข้าวมาตัวอาเมล่ายังช่อมย้อนในเชียงพิมพ์เม่ทุกข้าวมาเลยมุสอาด้วยมีมีจะกล่าวอาเศร้าใจในเชียงพิเด
မိုးဆက်မှလည်းဓာအားအသင်းကင်ထားပြီးတောကောင်ရဲ့တက်ခိုင်းမှုအားရှင်တိန်ထိန်နဲ့ဆောက်ကြည့်နေမိတယ်။ထိုကြားပေါအောင်နေသောတအုပ်လေးရှိရာပင်များမှရိတ်ခဏလှုပ်ရှားသွားတယ်။တအုပ်ထဲမှကြဲလောင်သောအော့တန်ပြုတ်ပြီးသူ့စီကိုအချိန်နဲ့ပြေခုံထွက်လာသောကြားတကောင်။ထိုတောကောင်မှသူ့စီကိုတတဲမမပြေးဝင်လာပြီးသူ့အနားအရောက်မှတော့ထားခုံလိုက်တယ်။အချိန်နဲ့ပြေးဝင်လာသောတောကောင်ရဲ့တိုက်စစ်မှကပြင်းထန်လွန်းပေတယ်။ပဇက်အားဖြဲပြီးခြုံမြတော့လက်သည်များကတားကောင်အားအမိရဖမ်းရန်တင်းနေထာနေဒါပေမဲ့လေတောကောင်မှာမိုးဆက်ရဲ့ခြေတက်တဲမှာပြေးဝင်ခုံအုပ်လိုက်ပြီးဖြစ်တယ်တောကောင်အနောက်ရောက်တာနဲ့တပြိုင်နက်လက်ထဲအသင်းကင်ထားသောဓာအားတောကောင်ရဲ့ရင်ဝတက်တဲကိုထိုးခံမိလိုက်တယ်ပြီးတော့ဘေးကိုခုန်ထွက်လိုက်တယ်တောကောင်မှာတော့သူ့အချိန်နဲ့သူမထိုင်နိုင်မဲနဲ့ရင်ဝတက်တဲကိုရောက်လာတော့တချုံအားမချောင်းနိုင်တော့ဘူးစုကနဝင်သွားသောဓာကျက်နဲ့အတူစူးချသောနာကျင်မှုကြောင့်တောကောက်မှပြစ်လဲကျသွားပြီးအော်ဟစ်နေတယ်။ဓာချက်မှလည်းတောကောက်ရဲ့နှလုံးတက်တဲ့အားထုတ်ပေါက်သွားခြင်းဖြစ်ပြီးခနာကျမှတော့ငြိမ်သက်သွားတယ်။မိုးဆက်တရားငြိမ်သက်သွားပြီးဖြစ်သောတောကောက်အားငြိမ်ကြည့်နေမိတယ်။ဒီအချိန်ဘာဖြစ်လို့လဲ။သူအနောက်မှထုတ်ပေါက်လာသောသူမရဲ့အတန်မိုးဆက်မှအတန်ကြောင့်အနောက်ကိုလှည့်ကြည့်လိုက်တော့ရှိဆုံးနေသောဝိဆာများကသူမရဲ့ဖြူဝင်းသောသားရည်များအားကတ်နေပြီးခန္ဓာကိုယ်တစ်ခုလုံးအားလည်းထင်းသာတွေ့လိုက်ရသည်မူဆမ်မာတော့သူမရဲ့အမေအားပြန်မဖြေမိဘူးသူမကိုစိုက်ကြည့်နေမိတယ်သူမမှလည်းမူဆမ်အားပြန်လဲကြည့်နေမိတာမို့နှစ်ယောက်သာကြည့်ချင်းစုံသွားရသည်နှစ်ယောက်စလုံးရဲ့ရင်ထဲမှာဒိတ်ဒိတ်ခုန်လာကြလိမ့်ပြီးမူဆမ်ရဲ့လက်များကသူမရဲ့ခန္ဓာကိုယ်အားအလုံးလုံးပွေဖက်လိမ့်မိတယ်သူမကခေါင်းငုတ်ထားလိုက်တယ်ခနာကြမှာတော့နှစ်ဦးသားပူကတ်သွားပြီးပြီးတော့မြန်ဆန်နေသောတက်ချူသံများတရိတ်တိတ်ခုန်နေသောရှင်ခုန်သံများရီဝေနေသောအကြည့်များကြီးနေရမှာလှဲထွက်သွားသောမွေဖြူလေးတစ်ကောင်ပတ်ဝန်းကျင်တစ်ခွေမိုးဆက်နဲ့သူမတို့ရဲ့ချစ်ရည်လူးနေသောအတန်များကတသေးသေးပေါဆိုင်းဆုပ်အုပ်မိုင်းနေသောတွန့်နှံကြီးထဲကိုနနက်ခင်းနေအောင်ကြီးနဲ့အတူအလင်းတက်မှတစ်ဖြည်းဖြည်းတိုးဝင်လာခဲ့တယ်ငှက်ကလေးများရဲ့ဆူဆူစီစီအော်တန်များမြောက်များရဲ့အော်တန်များကတောတောင်ရဲ့မနက်ခင်အားအတဝင့်အောင်ဖန်နေပေးနေသလိုပဲဒီလိုတာယာလှသောတောတောင်ကြီးရဲ့တောဆက်တနေရာမှာတော့တဘာဝအလျောက်ဖြစ်ပေါ်နေသောရတကွန်တစ်ခုတသွင်သွင်စီးကြနေသောရေစီးချောင်းများကငွေရအချီလေးများတွဲလွဲချထားသလိုပေါ့ဒီလိုတာယာလှပသောရတကွန်ရဲ့ဘေးနားမှာတော့ကြောက်တုံကိုမှီပြီးအိပ်ပျော့နေသောလူတယောက်သူကတော့မူဆာသူမကမိုးစက်အပြော့နေတဲ့နေရာကိုခြောက်လာပြီးဒီမှာရှင့်ထားတော့လေအတန်ကြာမိုးစက်မှအရှင်မူတူနဲ့မျက်လုံးဖွင့်လိုက်ပြီးထားလိုက်တာဟာဟင်သူမချက်ကိုချက်ကန်ဖြစ်သွားပြီးထားတော့ပါဆို။အော်အင်းအင်းထားပြီးထားပြီးမိုးစက်မှမတက်ရက်လိုက်ပြီးအနာရှိတဲ့ရေတခုဘေးကိုသွားပြီးမျက်နှာတင်လိုက်တယ်။ပြီးတော့သူမနာကိုပြန်ခြောက်လာပြီးပိုက်စာလိုက်တာတကူကူသွားချကြရအောင်သူမကမွတ်ဆက်အားကြည့်ပြီးချမနေပါနဲ့ဟိုကြောက်တုံးပေါ်မှာရှိတယ်သူမလက်ညှို့ထိုးပြတဲ့နေရာအားကြည့်လိုက်တော့ဟာမပြောသေးတွေပါလားနင်ချထားတာလားအင်းဟုတ်တယ်ညကအရှင်ဘာမှမစားဘဲနဲ့ရေတောက်ပြီးအိတ်သွားတာကြည့်ပြီးစိတ်မကောင်းလို့ဒါကြောင့်မနဲ့အစောကြီးထပြီးချပေးထားတာမိုးဆက်မှာထပ်ပြီးသူမအားတေချာကြည့်လိုက်မိပြန်တယ်။မနက်ခင်ရဲ့တာယာလှသောတောနတ်ထဲမှာနတ်သမီးတစ်ပါးလို့လှပသောမမပြိုနဲ့နှစ်ဦးတည်းရှိနေရသည်ကတမျိုးရင်ခုန်စရာပဲလေ။သူမကလည်းပြန်လဲစိုက်ကြည့်နေတယ်။နှစ်ယောက်သာကြည့်ချင်းစုံသွားမိတယ်။နှစ်ဦးစလုံးရဲ့ကြည့်များမှာတော့ခံစားမှုတစ်ခုပေါဝင်လာခဲ့လိမ့်ပြီး။ရီဝေနေသောအကြည့်များချွန်းဆော့နေသောသူမရဲ့ပါးလှသောပန်းတို့ရောက်နှခမ်းများသွဲဆင်းနေသောနာရံများကရင်ခုန်ချင်းစရာကောင်းလာတယ်မိုးဆက်မှကြည့်နေရင်ကသူမရဲ့လက်အားဆုပ်ကင်လိုက်တယ်သူမကချက်စနိုးနဲ့ခေါင်းငုံလိုက်ပြီးပချိုက်လင်းများပေါအောင်ပြုံးနေတယ်ခဏကြာမှတော့သူမကဖိုက်စနေတယ်မဟုတ်လားဟို့မှာငပြိုသီးတွေစားလိုက်နော်မိုးဆက်မှသူမရဲ့လက်ကိုလှုပ်လိုက်ပြီးငပြိုသီးများတင်ထားတဲ့ချက်တုံးစရာကိုချက်လာခဲ့တယ်နေလဲစားအောင်လေမစားတော့ဘူးနေမဲစားနင်းနမယ်ကဘလို့ခေါ်လဲသူမက
ငါနာမည်ကကလျာဏီပါဒါနဲ့နင်းနာမည်ကရောမိုးဆက်မှာငါပြောသည့်ခွန်အားဘေးကိုပြစ်ထုတ်လိုက်ရင်ကငါနာမည်ကမိုးဆက်ပါပြီးတော့မိုးဆက်ကငါလည်းပြန်မဖြစ်မဲအဖွားကိုစိတ်မချတော့ဘူးမိုးဆက်မှာကြောကိုဓာနဲ့မြှားကြည့်တော့အလွယ်လိုက်ပြီးသူမကနင်တကယ်ပြတ်မလားအေးလေအဖွားကိုကြည့်မဲ့လူမရှိဘူးအဖွားကိုစိတ်မချဘူးပြန်မဖြစ်မဲမိုးဆက်မှာအစင်သွင်းဖြစ်တာနဲ့သူမအားကြည့်ပြီးတော့ငါပြန်တော့မယ်နော်သူမကမိုးဆက်အားတော်တော်ကြီးစိုက်ကြည့်နေမိတယ်ပြီးတော့ဘာစကားမှထွက်မလာတော့ဘူးမိုးဆက်ကပြောပြီးပြန်ရန်ခြေဥ့လှဲ့လိုက်မိတယ်။ဒီအချိန်သူ့ရဲ့လက်ကိုအနောက်မှဖမ်းဆွဲလိုက်တော့ကလျာဏီ။မိုးဆက်ကလှဲ့ကြည့်လိုက်ပြီးတော့ဘာဖြစ်လို့လဲ။သူမကမိုးဆက်ရဲ့လက်အားလှုပ်လိုက်ပြီးတဲ့နောက်ပြန်သွားပြီးရင်ပြန်လာမှလာရင်နင်ပြောတော့လမ်းမှပြီးရောက်လာတာဆိုနင်နောက်တစ်ခေါက်ပြန်မလာနိုင်တော့ဘူးမဟုတ်လား။သူမကပြောရင်ဖြင့်မျက်ဝင်မှာမျက်ရည်စမြန်ကဆူလာခဲ့လိမ့်ပြီမူဇကကလျာဏီရဲ့ပခုံးနှစ်ဖက်အားဆုပ်ကင်လိုက်ပြီငါပြန်လာမှာပါနေမရှိရင်ငါလည်းနင်းကိုလွှမ်းမိမှာပဲလေဆိတ်ချပါဟာအိမ်မှာအဖွားကိုဆိတ်ချရရင်ပြန်လာခဲ့မယ်နော်ကလျာဏီကမူဇအားတေချာကြည့်လိုက်ပြီးတော့တကယ်နော်ငါ့ကိုမညာပါနဲ့နော်မူဇကကလျာဏီအားပွေဖက်လိုက်ပြီဆက်ချပါဟာငါပြန်လာခဲ့ပါမယ်ဒါဆိုရင်ငါလမ်းပြပေးမယ်ကလျာဏီမှာမိုးဆက်အားကျန်းချွေရွာတောင်ဆောင်ထိလိုက်လံပို့ဆောင်ပေးခဲ့တယ်မွေဖြူလေးမှလည်းသူတို့နှစ်ယောက်ရဲ့နောက်မှာထကြမကွာလိုက်ပါလာခဲ့တယ်ရွာအားလမ်းမြင်ရတော့ခါမိုးဆက်ကအဲ့ဒီရွာကငါရွာပဲနေလိုက်ခဲ့ပါလားမလိုက်တော့ပါဘူးဟာနေသာငါစီကိုအရောက်ပြန်လာခဲ့ပါနော်မိုးဆက်မှာကလျာဏီအားပွေဖက်လိုက်ပြီးဆိတ်ချပါငါအဖွာကျမရေးဆိတ်ချရင်ငါလာခဲ့မယ်နင်ကဘာမှရှိနေမှာလဲနင်နဲ့စားတွေ့ခဲ့တဲ့တအုပ်ပမာပဲငါရှိပါတယ်ငါစောင့်နေမယ်နော်မိုးဆက်ကဖတ်ထားရမှာပြန်ခွာလိုက်ပြီးအင်းမငါကျင်းသေးလာခဲ့မယ်နော်ငါတော့လိုက်ထွက်ရင်လဲနင်းစီကိုမရောက်ရအောင်လာခဲ့မယ်ပြီးတော့မိုးဆက်ကငါသွားတော့မယ်နော်ကလျာဏီမှာပြန်ဖြေပြီးမျက်ရည်များဆီကျလာခဲ့တယ်။မုဆက်မှလည်းသူမအားကြည့်ပြီးစိတ်ထဲမကောင်းဘူး။သူလည်းသူမကိုချစ်နေမိပြီမဟုတ်လား။သို့ပေမဲ့လည်းသူ့ဖွာရဲ့ကျမရဲ့အားစိတ်မချရတာကြောင့်လှည့်ပြန်လာခဲ့ရတယ်။သူ့ရဲ့နားထဲမှာတော့ကလျာဏီရဲ့ချိတ်တန်တက်တက်လေးများကိုကြားနေရတယ်။ဂျွာတဲ့ရဲ့ရောက်ချင်းပဲလူတွေကမုဆက်ကိုကြည့်ပြီးအော်အော်ကုန်ကြတယ်။သူတို့အားလုံးရဲ့အထင်ကမိုးဆက်တောထဲမှာမွေဖြူကြီးနဲ့တွေ့ပြီးတေးပြီးလို့မှတ်ယူထားကြတာကိုဟင်မိုးဆက်မင်းမတေးဘူးနော်ဟဲဟုတ်တယ်ဟဲ့သူပြန်လာပြီတရွာလုံးတစ်ဆင့်စကားတစ်ဆင့်နာဖြင့်မိုးဆက်ရဲ့အဖွားကြီးကိုအရောက်အိမ်ဝါကိုရောက်ရောက်ချင်းမှတော့အပျော်လွန်လို့မျက်ရည်များပင်စီးကျနေသောဖွားအိုရဲ့မျက်နှာကအသင်စီးကျနေတယ်သူ၏အဖွားထံမှစကားများနဲ့အတူသတင်းစိုးတစ်ခုပါရောပါလာခဲ့တယ်ဟင်ဘလို့ဟုတ်တယ်သားမွေဖြူကြီးတကောင်မဲတညထဲမှာအဖွားတို့ရွာကလူ15ရွာလောက်ကိုကိုက်တက်သွားတာမိုးဆက်မှာတော့တည်ဆုံသွားသောရွာသူရွာသားများအတွက်စိတ်မကောင်းဖြစ်မိတယ်ဖြစ်မဖြစ်ရလေဖွားရဲ့ဟုတ်တယ်သားအဖွားလည်းတားကိုချခိုင်းမလို့ပဲတရွာလုံးအပြင်မထွက်ရဘူးဆိုတော့တားကိုမချဖြစ်တာငါတားလေဘာမှမဖြစ်ဘူးနော်ဟုတ်ကဲ့ဖွားတားဘာမှမဖြစ်ပါဘူးဒါနဲ့တည်ဆုံသွားတဲ့သူတွေရဲ့မိသားစုတွေရောအဆင်ပြေကြရဲ့လားအဖအိုကတပြင်းတစ်ချက်အားလေးပင်းစွာနဲ့ချလိုက်ပြီးမြင်ရတာတွေကအဆင်မချမ်းသာပါဘူးတားရဲ့သူတို့သားသမီးတွေငိုတာများဘေးကကြီးနေမိတဲ့လူတွေတောင်ငုံမိတယ်အဲ့ဒီမွေကြီးကပြန်လာသေးလားဖွာပြန်မလာတော့ဘူးတားဒါပေမဲ့ရွာပြင်ကိုဘယ်သူမှမထွက်ရသေးဘူးတားလည်းရေချိုးပြီးနားလိုက်အောင်မိုးဆက်တယောက်တညလုံးအိတ်မပြောဘူးနဖူးပေါ်လက်တင်ပြီးတောထဲမှာတွေ့ပြီးချစ်ခဲ့မိတဲ့ကလျာဏီချောင်းကိုတွေးနေမိတယ်တရိယာစိတ်နဲ့အတူသူမအားရန်တွဲရှိနေမိတယ်။သူမရဲ့ချိုသာသောစကားသံများကိုလည်းကြားရှိနေမိတယ်။မိုးဆက်တရားကလျာဏီအကြောင်းစဉ်းစားရင်ရုပ်တရားမွေဖြူလေးအကြောင်းကိုဆက်ရောက်သွားတယ်။မွေဖြူလေးရဲ့ပထမဦးဆုံးတွေ့ရတဲ့ရုပ်လုံကိုပြန်မြင်ရောက်မိတဲ့အခါမှာတော့ဟင်မိုးဆက်တရားလှဲနေရမှာငုတ်တုတ်ထထိုင်မိလိုက်တယ်။မွေဖြူလေးမှသူစားတွေ့စဉ်ကလူကြီးတစ်ပတ်ခန့်ကြီးမဟုတ်ပါလား။
ดีโลจีมันลาเรมือผิวเลอากะเลียนิกาเต้งเงตัวเอามือผิวเลือดกางเพียบเพียงในท่าเชนลาตาท่าโซเย่มือผิวจีโกตุเมียนไข่เสดาลาโมซาเซเทมาโรมือผิวจีอากะเลียนิกาไข่เสดเชนเจ้าชาดูจอดามีอากาศแต่เชนเพียบเมลุดด้วยลายมีเดปีโรตุเย่เมียนลงเทมากะเลียนิเย่ชอมอลลาปาตัวมีนากุเลเปียนเลเมียนลามีเดมาเพียบไหนบูตุไข่นามาเพียบไหนบู ตัวก้างก็เกะเขราไปโมซาเดียวเส้นจามยาดอบูน่าสมาร์โรเซตตาตายายาตัวบิดกูเรียบเรียบไล่มีดากะแต่ช้ามือจีเบ็ปชิมาบาลีแต่เส้นเนี่ยตัวจันช่วยยอเลอายอเบียมาทบบอลลาตัวมือโดนนักการล้อมตัวเลยมือโดนนั้นเนี่ยไม่ใช่มันนามาเบยอลูจีเอ็มมาอุ้มมาคอนแต่งงานสุญญ์สวรรค์ในทบบอลลาเคเดไอเบียวเนี่ยตัวยอดูจอดามยันล้านตัวบิดเดียวจะพอเท่าใจเลย ท่าจะเหยื่อเรามาอันเดียชินีบีขณะจ่าเราเองอดีตมาอยู่ได้ยาวใจยิ่งมาจีเมียกาและนำยาสวยงามมีอยู่ลุจิเอ็งกูพี่ตัวจ่าเลยนั่นลองอยู่ตั้งนานเปลี่ยนเส้นสายในตัวอยู่ลุจิกาคุณอาคาไม่โดนนั่นจ่าเลยช่วยให้ปากกาไปโฮตะขันลาเรมุจิแบบเพียงไม่อาลองตัดสินใจไปให้ปีดอลุนิจ่าไปเสียใจไปจีดีแล้วตัวข้าไปได้เดินกูดีที่ขาเตะเปลี่ยนไหม เขาเดี๋ยวเฮ่เขาเดี๋ยวเขาเดี๋ยวมวยโดนตามมาโปรโมเจลันสวนในทบบอลลาเคเดชาดูชาดามีอัดตรงกันนั้นเพื่อตัวมีเดชาดูจีก้าอาจารย์จ่าได้สิ่งกูตัวใจยาวชาได้มาชี้เดียวใจยิ่งมาจียาวต้องเสกขึ้นมาแล้วนักกู้สินเนี่ยชาได้กูทุ่นลาจ่าเดเชื่อสมาร์โรนั่นลมอยู่ตั้งนานทาตัวอุลาเทนอันนั้นสมาร์โรแต่เชื่ออากาศมีได้เสียสวนไล่ปลาลาตัวลุดเดียวทุกตัวก็รอมูเซ มวยตรงตามมาสั่นละทบบอลในเซฟพีบีชอตามีอาเยชิลามยามาและปุ่มมอตอลล่าจ่าเดอาลงยาเซเทมามวยผิวจีอาเข้มเจสัยในเอตุตะพิชินีเดมฮาวลาชอตให้กูร้องไม่เอาตีมือผิวเผยในเดมือผิวจีอาและมีลายจ่าเดมือผิวจีมาอยู่อะไรก็เวมลาเป็นเนยอยู่เอาเวลังวัดเดมาเปลี่ยนเท้ามีตัวนับเป็นในชิมพีเดทอมวยผิวจีการอไอยินตะเข้าจันช่วยอยู่อะไรอาตะเข้าไปตัวอะไรมือผิวจี อารมณ์แบบสุดที่ท้าใจให้เชื่อมาตอนนี้ตัวอุลาเทงกับมือผิวจีเนี่ยมันเริ่มงานยากต่อค่ะชิลล์อาจจะต้องไล่ไปวีดอจีเต้นเท่าไรแต่หน้าอ่างมือผิวจีทั้งกูทุ่งเชิงไล่เดจะได้ยอดตามยามาเลยปลาลาตัวดูเลียมยาในมือผิวจีอาเชิงไล่จ่าเดมือผิวจีมารอตัวเนี่ยมันเริ่มงานชิลล์อาจจะอาจีแต่ชีช่วยตัวนั้นไปในดอกมาไปอุลาเทงกะตัวจ่าได้ก็วิ่งลาลุ่มยาบุปุ่มมาอยู่เปลี่ยนมาทอนเน เจ้าเชื่อเปรียดในพิจารณ์โมซันมามือผิวจีอาเตจ่าจีเนมีเดใส่เทมาเลยทอมือผิวจีมาดอกระเลียนี้เนี่ยซาด้วยเสียงกับมือผิวจีเบลุเทมันเนมีเดมือจีก้าเป็นเพียงขวบิลูโอโกจีเนเดโมซันได้มือจีจีจินใส่ตัวเลยบีมือผิวจีมาดอกระเพียงอาปุ่มควันไหลบีเพียงท่านสอนในตรงนั้นไปเลยเดชอตาอาลงกันเลยจินไทยเนมีเด มวยจีก้าติดเจนตัวอาเปโลตัวข้าไปมัมตีปูอุลาเทมาเลยมวยผิวจีตัวอาได้ใครลาลีเส้นนี้เพียงสูบิตั้งแต่เปียงอาเมื่อผิวจีทั้งกูทุ่งเชิงทาร์เดียเชยลูกเอาเทมาตั้งแต่เจนลันทว่าลาตัวลุดเดียวตัวก้ารอโมซาเป็นเพียบีและนั่นเป็นมาไกลแม่เมื่อผิวจีสิโกตั้งแต่แม่แม่เช่าตัวไรเดโมซาเมื่อตอนเนี่ยให้ก่อนนับเปียงเส้นนี้มิเตเชนลุลาโมซามาอยากดูจ้ะ โมซ่ามาอยากทำยาอัดชั้นเล็กจีบีมือผิวจีน่ากูตกใจตัวเดทุสันสวาเบทุสันสวาเบมือผิวจีมาเป็นพี่อาพี่ไล่ปีเยจีบอกว่าของชาไล่เดโมซ่าตีไล่ปีเลยที่มือผิวจีก้ากระเลียนนี้ลุไล่ต่อมือผิวสุดามูซ่ามามือผิวจีเยจีมาล่าต่อกองอาปุ่นตะบีไล่เดมือผิวจีมาอยากคู่ก้ารอเลยมาต่อตะลิสันตะกองอันล่าต่อดมยามตะกู ชาวตามยากาโมซันได้มือจีอาจีเย็นเพื่อเอาหน้าพี่ตัวจ่าเลยอุลาเทงาโดตาตันเพ่ให้กางที่มือแน่เมงกาปลุกปัตตานีด่านเลยโมซากาปลุกมาปัตตาบูมาปัตตาเย็นกูเปลี่ยนลาเคโมซามาโดมือผิวจีเย่เป๋กูเก็บไปเลี้ยงตัวตัวเพ่งาลาเคแม่ลูกเปลี่ยนไรเมียนเปลี่ยนโนเมียตัวอันเดียชีเดที่ลูกเปลี่ยนไปโมซามาเล่ทว่าเคเด มือผิวจีก้ามือซาเปียรากูน่าเล่สิอันหลานเนียมาเล่ถ้อยยันเปลี่ยนไรสิ
dia che ma do pye pye ja he mwe phyu ji ye lit ko chao ni de u la the ma mwe phyu ji hlet that twa da ne a long a pye yan chat pe lai bi tu ko dai le pye cha lai de thai pya ma thwa la do ji san ma le hlet that twa do mwe ji ye kaung a tho pha win twa de pi do mya pya hla do mya chat mya ka mwe ji ye u kaung a nat pya ko su win twa de mwe ji le twan tan pe bi ba pyin tha khwa yan pyin lai de ဒါပေမဲ့သူ့ခေါင်းအားသူမနိုင်တော့ဘူး။အုံနောက်တတဲဖောက်ဝင်သွားတဲ့ကြည်စံစားနဲ့အတူခေါင်းထဲစူးဝင်နေသောမြားချက်များရဲ့အစိတ်များကြောင့်ဝင်ဖြူကြီးမှလှုပ်ရှားရုံသာလှုပ်ရှားနိုင်တော့တယ်။လူတစ်ဖက်ခန်းစာရှိသောဝင်ဖြူကြီးမှတော့အလူးလူးအလွန်လွန်ဖြစ်နေပြီးတရားမြတ်အားမချိမဆန့်ခံစားနေရတယ်။ခဏကြာမှတော့အလုံးကလုံးဝကိုငြိမ်သက်သွားခဲ့တယ်။ဟေးဒါမှငါတို့ကရွာသူရွာသားများပျော်ရှင်စွာနဲ့အော်လိုက်တော့တန်ဥလာထင်ကမိုးဆက်အားမင်းကမွေးအလဲပဲတက်တာလားမင်းကညီလို့တာပေါ့ဥလာထင်ရဲ့အထင်မှာတော့မိုးဆက်မှာမွေးအလဲပဲပညာဖြစ်လို့ပြီးမိမိတို့အားပြစ်ကွင်းကောင်းကောင်းဖန်တီးပေးတယ်လို့ထင်နေမိတယ်မိုးဆက်တရားဘာပြောမှမသိပဲညင်သက်သွားတဲ့မွေးကြီးအားကြည့်ပြီးစိတ်မကောင်းဖြစ်မိတာတော့အမှန်ပဲမွေးဖြူကြီးခမရကလျာဏီရဲ့ခိုင်းစိတ်မှုကြောင့်ဒီကိုရောက်လာခဲ့ခြင်းမဟုတ်လားချောက်လာတော့လေမိသည်အန်တရမမပေးပဲနဲ့ဒီအတိုင်းပြန်သွားတာကိုရွာသားများတက်၍တေးရလိပြီးမိုးဆက်မကအမှန်တိုင်းမပြောတော့ပဲဒီလိုပါပဲတရွာလုံးရဲ့အန်တရဆိုတော့ကျုံမှလည်းတာဝန်ရှိတာပဲလေမိုးဆက်စကားဆုံးတာနဲ့ရွာသားများကသူ့အားပြည့်ရှိလိုက်ပြီးဒါမှမိုးဆက်ကအာကလူပဲဟေ့ထိုစင်မှာပဲနေအကြံထားကုန်မဲလားမိုးဆက်ဟင်ချောသားအလုံးရဲ့အဟိစုညံတံမေးမှာကက်ပြီးထောပေါလာတော့အတန်တခုအလုံးလှည့်ကြည့်လိုက်ကြတော့ကလျာဏီမိုးစံနှုတ်ဖျားမှာထောပေါလာတော့အတန်ဟုတ်ပါတယ်အတန်ရှင်ကတော့ကလျာဏီဖြစ်ပြီးဒေါသချောက်သူမရဲ့မျက်ဝင်းမှာမီးဝင်းဝင်းတောက်နေတယ်အသားမှာလည်းတဆတ်ဆတ်တုန်နေတယ်ကလျာဏီမှာမွေဖြူကြီးရဲ့မချိမဆန်းကြီးတန်ကြားကလေးကရောက်ခဲ့ခြင်းဖြစ်ပြီးသူမရောက်ရှိရှိမှာတော့မွေဖြူကြီးမှတည်ဆုံနေလိမ့်ပြီးတဲဆုံးနေသောမွေကြီးနဲ့အတူပျော်ချင်စွာအော်ဟစ်နေသောရွာသားများကြားတဲ့မိုးဆက်ကုတ်ပါတွေ့လဲရတာကြောင့်မိုးဆက်ပေါ်ကိုထင်လွဲသွားမိခြင်းဖြစ်တယ်။မိုးဆက်ကကလျာဏီနားကိုချောက်သွားပြီးငါရှင်းပြမယ်။မရှင်းပြနဲ့ရှင်တို့ပြောတာတွေကျမကြားပြီးပြီ။မဟုတ်ပါဘူးဟာ။ရွာသားများကမိုးဆက်နဲ့ကလျာဏီတို့ဘာပြောနေကြမှမသိဘူး။ကလျာဏီကိုလည်းမတွေ့ဘူးတာကြောင့်ဒီအတိုင်းပဲရဲ့ကြည့်နေကြတယ်။နေတတော်ရုံမတာပဲမထင်ထားဘူးနင်းကိုကယ်မိတာငါအရန်မှားသွားတယ်မဟုတ်ပါဘူးဟာငါရှင်းပြတာကိုနားထောင်ပေးပါငါအကုန်ကြားတယ်နင်းအပေါ်တွေပြောမနေနဲ့နင်းလိုလူရုံမပြောတဲ့စကားလဲငါမယုံဘူးမဟုတ်ဘူးနင်းထင်သလိုမဟုတ်ဘူးကြက်လျာနေမှာတော့မိုးဆက်အားယုံချစွာဖြည့်ကြည့်ရင်ငါတုံငယ်ချင်းကိုနင်းတတ်တာနင်းကလူရုံမှာငါနင်းကိုချစ်မိတာအလကားပဲငါခနာကိုကိုလည်းနေอยู่တယ်နင်းကိုရိုးရိုးသားသားလို့ထင်ခဲ့တာနင်းကမာယာများတဲ့ယောက်ျားပဲလူယုံမှာနင်းကိုငါလုံးဝခုမလုပ်ဘူးနင်းကိုငါတတ်မယ်မဟုတ်ပါဘူးဟာမဟုတ်ပါဘူးဟာငါရှင်းပြပြစီကလျာဏီမှာနတ်ကိုဆုပ်သွားပြီးသူမရဲ့ခနာကိုအားတပတ်လှည့်လိုက်တယ်လဲထွက်သွားတော့သူမရဲ့ခနာကိုနဲ့အတူခြွေစများဖြန့်ကျဲတကယ်သူခြွေမုံငွေများကလေထဲကိုပြန့်လွင့်သွားတယ်ထိုချွေမုံကဲတော့သောအရာများမှာဆိုင်အခဲများစုတကဲသောတစ်ခုနဲ့တစ်ခုပေါင်းစည်းသွားပြီးရုပ်လုံပေါ်လာတယ်။ထိုရုပ်လုံမှာတော့မွေဖြူကြီးခန်းနှစ်ဆမျှကြည့်သောချွေရောင်နဂါကြီး။ဟင်နဂါကြီးသူကလူမဟုတ်ဘူးပဲ။တကြီးဦးလှထင်တဲ့အတူရွာသူကြွားသားများမှာချွေရောင်နဂါကြီးအားကြည့်ပြီးမှင်သက်စွာနဲ့ကြည့်နေမိကြတယ်။ခဏကြာတော့မှသတိဝင်လာပြီးသူထက်ငါအပြန်ရွာတဲကိုပြန်ပြေးဝင်ကြတယ်။နောက်ဆုံးမှတော့ရွာပြင်မှာညင်သက်နေသောမွေဖြူကြီးချွေရောင်နဂါးကြီးဖြစ်သောကလျာဏီနှင့်မိုးဆက်တို့သာကြံရစ်တော့တယ်။မိုးဆက်မှတော့ဒူးထောက်ပြီးတော့ခေါင်းငုံထားတယ်။ချွေရောင်နဂါးကြီးမှတော့သူမရဲ့ခေါင်းအားမိုးဘော့ကိုမော့လိုက်ပြီးပူပြင်းလာတဲ့မီးလုံးများနဲ့မှုတ်ထုတ်ရာပတ်ဝန်းကျင်တစ်ခွေလင်းထိန်သွားတယ်။ဒီနောက်ဒူးထောက်ပြီးခေါင်းကုန်းနေတဲ့မိုးဆက်စီကိုမိညွတ်များကအချိန်ပြင်းစွာနဲ့မှုတ်ထုတ်လိုက်တယ်။သူမရဲ့စိတ်ထဲကဒေါသကြောင့်မိသည့်အရာကိုမမြင်နိုင်တော့မှမဟုတ်ဘူး။မိညွတ်များဖြတ်သွားပြီးတဲ့နောက်မ
Musa maro piabong a pip young letua be lulo gama be dan toka toya rode. Libye linyan miyad dodo daka nipi, piamon miyama linhe do limbani de. Piabon a doduji saji yin, yaye miya sijani do ludia. Pido mlamagan chi nyan tani do mupuji a lanji like de. Aya along de say nipi, penny a jiji one esiadi jibe. Musa go to ma chike me de. The car mum chicke put a jaw, but a mouse on chicke me de Musa bogus, so learn chicke me de. Chilona jowlet, to my canago, Musa abisa came me de. Dobe mele, Musa yellow yago, to my cumlo nebu. Dear Shemaro. Eh? To my yanate go, Mudona, catate a jala yare. Let it lie dorm with you, dear Tama. Kaleani de yam with you, dear bego, Pieto abbey, de shaji like dog. Eh? Mufuji marom de debu, Kalayani de yapio doavi, to my account and lene tacha like de. Shakoka maro, Muji maka, Mufugam hodo bene, Amadan lapado memangeta u. To memangeli ami maro, Narani lukode, Kalayani ga narani abuidu libi. Ne name debu no. Mufu malika, Kalayani abium ya libi. Mate babu ha, kone muno doavi mituana ba. Kalyanile aya baya palai bido. Dode da boha, ngama ninte bi so bido one layada. Bido, narani ga sweatu baby. Janjaya out nodding a jin. Ne, Musa nedre bibila. Ne me tu nedre chinlusu, dane kunaga ludio. Along tobi go me. Musa ga kudi lam dode da la, kunaga ludu ne tu ba yoba da lula. Mahobu. Taso, Musa ga bamale. Kalyani ga lin head to ruinito, Musa ya piabonly a mingo piaye. Ara tu belly. Narani ma o toalipi, Kalyani achi laipi, ni tu go talaidala. How day? Papulo talaidale, ne me tu go yanchedasu, te a tea down la debido ma papulo tapiarale. Kalyani ga tapian chalipi. Tu ga luyoma. Nintila, ningo tutada. Tugo gachita mane. Tabi me, the sam shire lu, jomare dugo tayara dong awam nebu. Narani ga namles waji ye. Mahobu, tungago tamlu lora mahobu. Malomahoya male, lure miaji piorago gachare. Nibaja midale, nago piambio piali. Kaleani maro, yodamiane, musa do pioreska, piambio piali de. Sagaso no, Narani dea, garden and kayan like day. Bido Kaleani ye, ne, mata kebi. Kaleani ga, ngamamapu. Mahobu, ngabiorago, natamba. Nayola, do go natri day. Nago, ne luma, do di day. Nanago, do labi, do dole, cap your daddy. Do la keme, your light day. Bido, ngako, mimian, be a mad day, and yes, she day day. Nga male baba de, Nago ludu jamatim be nga let the pee be lebian lada. Edima luduga, Nago tamalo loda, Nimbiotolo musa taram ho babu. Eh? Kaleani dea a magi maka lebi. Musa ye biabonly a lunchy like me de. A gante chamiato, to my echitu musa a, to ma tatukim miarobu. Tumaye ayomado, Musa ye ponye miaga de ye pian bolade. Tuma a chow lambi, tapi momam sin ye do Musa ye tiller nido mienna. Nana wa miago duido ma, ago de ji lango nido Musa ye tamia. Tumaye mien winte mam ye miaga, a da a si machizo api jala kede. Tumaye la duile Musa ye piamu miaga so kind hadi. Bido piabonly a jibi. Nga yam mada gede ha, nga go kulu beba. Ningo nga yan chibade, the neja yin nga zigu ni biala keba ha. Kalayani ma biobi bichi, mufu malin edu do tegu biawin doa kede. Dilone, neba nenge jamie neche mado. Taya so appeared in yi sisi ni do yitago ma yi si demia. Kakli mia ye so sisi o da miaga, yitago ye be ma biana ni de. Toyed gon lay a bema, jot on me, be me, ya, see, Janny, don't remember you to oo.
Nih bang mian zua jia di tang tu mama, mbiang lebe ne chomoh la ba ni dou me. Tu tu ma ro cha tu mo bu ka le an ni. Tu ma ya be ko tu yue yue tu ka la do ya chao ji lai mi do mwe phu le zhe kang. Tu ma ka piong lai bi pa sa ka le. Na ra ni bian la bi la, lu de ko ma ta ya bu no. Mwe phu le ma tu ma a ten do ni da mo ngou ji lai bi. Pa phe la lo le. Mwe phu le ka agu lo to ne le yin, ta ku ku piong shen ne ma tu ma ti de. Ta cha mwe phu le ya ka a tu ma ya la ne po ta lai bi. Mwe phu le a phe ma a tuin piong la tu na ra ni ka. Nga piong sa chi lo bian bi la ra li. Pa piong ma le ha. Nga piong lo miya bu nien toa jin lai. A che ka to o tre ma lu diao la ma la ni de, nien toa ku nyi lai ba ha. Ka le a ni ka ma ta shen ne ta lai bi do. Ni lai bia le ya da be gu. Na ra ni ka ji mo lai bi, toa lai ba so. Ka le a ni de yao to o tre gu biang win la ke de. Ni do o ma tu ma bai so to to o pi da jao, pe tra wa di pe na ma shi da gu tu ma di de. Aku le lah mana itu lu dia alam dia yang tu ma yau lak he de. Tahu tu siapa ni aku yau tu kasih lah mian ayah lagi bi bawa cincin aku kaji lagi de. Lu ye lu yang ramai mian aku, tu boleh mel le dia ni nak dengan lu tu usin ni mah tu ma ti de. He? Tu ma ye nak he aku tu kencang jodoh aja lah ya raja atau lah ya si golan cincin lagi de. Atau mah tu ma ye bina si tapi bina tu boleh ni sih pi de. Tuma ya setai muzak ada dia tuan mide. Muzak le satu senka, tuma a jalan ni ke dim hula. Apa yang terlak ke? Kalian ni ada mata outer beden terdua de. Tolu mata beden ni kau ye bau ni senda. Tobe mele tolu tuma a jalan ni bau ya de. Tapi hal terlak de bu. Terlak ke lo biar ni de. Cingu mama ada yang bawa bu. Di dekat rot, tapi begawan ni tahu luka melayat dia negangu betul la de. Kalian ni kah biar lelai bi, lah nganau lay ke lampia bi me. Naja yang di bawah beroman lama masih ne. Lama ni tahu musuh tu melayan nama kapal la de. Kalian ni kah cuma cakap ni yang kah lembji be, cengah pegal le. Tolu si ma biar pi dalam jaya bu, tu masih mesir orang cakap sekarang lagi lay bi. Mene ra maja. He? Kalea ni diyao se do do ne piyo me lo bi tu ye miyana gu ji lai mi de. Pian ji ne to mo so ye miyana gu miyana ya to ka tu ma zga miya che gu msa nai no bu. Kalea ni ye nang ma lai ba la to mo so ma do mo zan ne cho su du ne shin piye de. Kalea ni ma ao to a bi palo ma zga msa nai no bu. Bi ro mo so ye miyana gu da sa ji ne mi de. Mosu ka le bian le sa jin ni ram mo ji jin song dwa cha de. Kana cha ro kalea ni ka. Nen na me patu le. Mosa pa. He? Tu ma ya kao ne cha cha le dwa khe le bi. Siu ta ma ka be na me pin tu ni ram mo. Mosu ma patu le. Tu ma ma dwe ta ro po. Ta chao tha me lai mi de. Di na me ka patu pe tha ra le. Mosa ka tu ma a ji lai bi. Di nama ka ngapa tak pita rapa? Biro di nama ka ngayin buangkan nama ba? He? Kalian ni ma ao jiswa pi ngiji ni mi de. Tuma ka ni yin buangku ni ma mi de po. Ngatang ma ma re, ni tu ngay jingu tata ngam hou pa bu ha. Kalian ni ma wanta aya ni musa a pipa lai mi de. Ni mata bu sora ngati ba re ha. Nga leh mati ke lo ba, ni ngu tami da leh ngah ma toa ba de, ngah ma toa ba de. Kalian ni ma piyo bi ngu li do de, musa ka tu ma a kwa lai bi. Mungu ne ron no, aku ngah piya la bi be. Kalian ni leh miye miya cha ma piyong piya lai bi. Ngah ro ma kwe ro bu no, ima ngah kri pe ba de. Kalian ni ka musa a kwa lai bi. Nengka aku piang umat lah ini. Musa piang lagi deh. Nengka piang sejeng deh lho lah. Habiang mana ha, nengka aku bro matah bimtah kebaan itu. Kalian ni piang lagi toh sekacau. Musa kalian ni ya kulung liat ini jasuan ni patah lagi midoh deh.
Se cha ba ha, nga nin go bro ma ma tha kae ro ba bu kalaya ni ye. Na sin pe kha ja de mai sin mya a long go thu jesu ta ma de shin.တော့ထဲကကလျာဏီဆိုတဲ့တန်ထွက်ဆက်လံလေးကတော့ဒီမှာပဲပြဆုံးသွားခဲ့ပြီဖြစ်ပါတယ်။ဆလတ်တင်ဆက်ပေးမဲ့ဆက်လံတစ်လေးများကိုလည်းမိတ်ဆွေများစောင့်မျှော်အားပေးကြပါအောင်လို့ပြောရင်းနဲ့နှုတ်ဆက်လိုက်ပါတယ်ရှင်။